Hello, my future officers. Welcome to SP News Erutech channel. आपण मानक मु कही जे 500 सब्सक्राइबर कले आम जन अफिसर वीडियो आणीमु आम बर्तमान से प्लानिंग अच्छु आपण 500 सब्सक्राइबर ऑलरेडी फुलफिल कर थैंक यू मो पोस्ट भी पकई तो एबे आम गोटे नुआ पोस्ट जोटा कि ई स्टेट सुपरवाइजर ता विषय किसी माने डिटेल्स आपण मानक सहित शेयर करबा आ गोटे बड़ कथा हला से ऑफिसर आपण को इंटरव्यू दबा पूर्व टिके आउ टिके आमर आपण सांगसाथी जो मैंने पढ़ुं एमती नुहे गाँ साथी सहित आमर जो वीडियो गुड़ाक टिके सेयार कर दिखाँ फल आउ सब्सक्राइबर बढ़ीजे ताफल आम आउ 2-3 जन ऑफिसर को अप्रोच कर ठीक अच्छे एबे आम ई स्टेट सुपरवाइजर विषय डिटेल्स जाना लेट्स कम टू द टॉपिक। ई स्टेट सुपरवाइजर एटा जो पोस्ट आमर डिपार्टमेंट ऑफ सॉरी डायरेक्टर ऑफ ई स्टेट्स जीएपीजी डिपार्टमेंट अंडर हो जीएपीजी आमर बर्तमान डायरेक्ट होची चीफ मिनिस्टर को अंडर अच्छी सी कौन कौन काम करे यही जिनसा मुझे पूर्वर आपन को गोटे सर्ट स्टोरी मुझे कहूँ टिके गोटे सर्ट स्टोरी कहूँ सर्ट हिस्ट्री से 13 एप्रिल 1948 रे भुवनेश्वर आमर कैपिटल है तो 1979 बीएमसी है बहुत अर्बानाइजेशन टोटाली बढ़ीगला तो गवर्नमेंट कौन चिंता कला गवर्नमेंट लैंड जी एरिया थिला ताको गोटे केमती कंट्रोल करहब एमती नुहे सब जगह जी ना जो एनक्रोचमेंट पशिव तो आमर डेभलपमेंट प्रॉपर वे हो पार तेणुक जी गवर्नमेंट लैंड विदिन द बीएमसी था सेठी जीएपीजी को दे दिगला कौन करने सपोज गोटे प्राइवेट कंपनी आसला सफ्टवेयर कंपनी जमी आम आपने देखिपे पटिया पटे सब सफ्टवेयर कंपनी अच्छी कहीं से जगह से लीज रे मिली लीज कौन माने गवर्नमेंट जगह प्राइवेट लोक को दिगला 99 इयर्स से प्रत्येक वर्ष किसी किसी खजना देवे से किसी डेभलपमेंट काम हम से टर्मटा यहाँ मन रखु लीज यार काम अच्छी मुझे थे कहे तापर आउ कौन काम अच्छी एलिएनेसन माने गवर्नमेंट जगह गवर्नमेंट ऑर्गेनाइजेशन दिज्व सपोज गोटे आम गवर्नमेंट जीएपीजी अंडर जगह रहा सेठी गोटे आम बड़ गवर्नमेंट हॉस्पिटल है कि गवर्नमेंट आईआईटी गोटे इंस्टीट्यूट है ताले सेठी कौन है ना जीएपीजी जगह कि मनकर गोटे माने ओडिशा स्टेट गवर्नमेंट गोटे आमर यूनिवर्सिटी है तो से जगह यूनिवर्सिटी गला माने एजुकेशन डिपार्टमेंट को गला तमें से जदि गवर्नमेंट जगह गोटे गवर्नमेंट डिपार्टमेंट रू जीएपीजी डिपार्टमेंट आउ गोटे गवर्नमेंट डिपार्टमेंट गला सेटा एलिएनेशन कहती आउ कौन करथिला से समय जीएपीजी लोक तो पुणी आसी रहिले भुवनेश्वर हम ना सेठी लैंड भी पब्लिक को दिया जाउथला माने बिक्री होता से अनुसार बिक्री होता तार किसम परिवर्तन होता से किसम परिवर्तन कहते कन्वर्सन यही जो कम सब क्या अंडर रहा जीएपीजी डिपार्टमेंट अंडर रहा ओके ताहले बर्तमान ये आम जानीपारे जे भुवनेश्वर एरिया बीएमसी अंडर जो एरियाटा सेटा हूँ आमर से जगह गुड़ाक विषय माने आमर ये जो डायरेक्टरेट ऑफ ई स्टेट डील करूँ जानीपारे जुडिक्शन एरिया कहार ई स्टेट सुपरवाइजर बीएमसी अंडर जी एरिया रोचे मैंने तुम सब मन रखिथ प्लेस ऑफ पोस्टिंगटा भुवनेश्वर रे हम कौटी हम प्लेस ऑफ पोस्टिंगटा भुवनेश्वर हम तुम जेहेतु बीएमसी सहित है माने बीडीए सहित भी तुम मिसिकिना काम कर कौन काम कर बीडीए जो हाउसिंग स्कीम अच्छी ना से तुम हाउसिंग स्कीम जगह दरकार से तुम काम कर मुझे आगुरी भी कही सी आगुरी सी रेसिडेंशियल प्लॉट बोली दौला तो यहाँ कथा तापर यहाँ मुझे कहली तापर तार कम करवा कम कौन सब डिटेल्स जाना देख मुझे कही लीज एंड एलिनेशन ये कही सारी जदि सेटा रहे तार ऑफिशियल डॉक्यूमेंट कौन के ठीक अच्छी ना नहीं क्या दि जाऊँगी जो जगह दि जाऊँगी तार से दवापाई ये ना नहीं ये सब जिन सी तार सुपरभाइज करेंगे आउ कौन करेंगे हैंडलिंग लैंड अलॉटमेंट से सेम जो टाइप जिन माने गोटे सपोज ना कैंसर हॉस्पिटल हम ताको आम कौ जगार दबा तो से टाइप कम है माने से जो कागज पत्र कम से स्टार्ट हम सब से सब जिन भी ये स्टार्ट हो जाए तापर है सपोज ई स्टेट रिलेटेड लिटिगेशन जो जगह दिखाई से जगह प्रॉपर्ली अलॉटमेंट हो पारनी माने से कंपनी ऑलरेडी गवर्नमेंट को पैसा दे दीजिए कि से जगह पाऊनी कि आउ के जगह पर रही है एमती लिटिगेशन आसूँ कोर्ट केस होची से जिन से टाइप फाइल गुड़ाक भी सी भी डील करती आउ कौन जो लैंड कन्वर्सन आप गोटे जगह देले से सब कौन जगार सब किसम थाए कन्वर्सन हम से आप्लिकेसन को से देखिए सेठी केते फीस लगुच देखिए से देखिए मुझे गोटे कहीदेली सुपरभाइजिंग करती आपण मैंने शुणी आरआई माने रेवेन्यू डिपार्टमेंट आप शुणी ना भाई आरआई माने रेवेन्यू इन्स्पेक्टर जी रेवेन्यू को इन्स्पेक्ट करे माने जो रेवेन्यू माने खजना को इन्स्पेक्ट करे ये रेवेन्यू इन्स्पेक्टर ना
ଆମର ଜିଏପିଜି ଡିପାର୍ଟମେଣ୍ଟରେ ବି ଅଛନ୍ତି। ସିଏ ଯେଉଁ ଫିଲ୍ଡରେ ରିପୋର୍ଟ ଦେବେ, ଏଇ ପାଖାପାଖି ଯେଉଁ ଗାଁ ଏରିଆ ଗୁଡ଼ା ପ୍ରଥମେ ଧୀରେ ଧୀରେ ଆମର ଜିଏପିଜି ନେଲା ଯେ ଏଟା ବି ଭୁବନେଶ୍ୱର ଏରିଆ ଭିତରେ ରହିବ, ଏଇ ଗାଁଟା ବି ଭୁବନେଶ୍ୱର ଏରିଆ ଭିତରେ ରହିବ। ସେଠି ସବୁ ଆର୍ଆଇ ରହିଲେ, ଭିଲେଜ ଆକାଉଣ୍ଟାଣ୍ଟସ୍ ରହିଲେ। ତ ଏମାନେ ଯେଉଁ ଡକୁମେଣ୍ଟଟା ଫିଲ୍ଡରୁ ପଠାଇବେ ତାକୁ ଇଏ ମାନେ ଟିକେ ସୁପରଭାଇଜ୍ ବି କରନ୍ତି, ମାନେ ତାଙ୍କ ସହିତ ମିଶିକି କହନ୍ତି। ସେଇ ଯେଉଁ କାମଟାକୁ କ'ଣ କହନ୍ତି, ଏଇଟା ଗଲା। ତାପରେ ହେଲା କୋଅର୍ଡ଼ିନେସନ୍। କୋଅର୍ଡ଼ିନେସନ୍ କ'ଣ, ଯଦି ଆପଣଙ୍କର ମେଣ୍ଟେନାନ୍ସ ପଡ଼ିଗଲା, ମେଣ୍ଟେନାନ୍ସ କ'ଣ, ଯଦି ଇ ଷ୍ଟେଟ୍ ସୁପରଭାଇଜରର ବର୍ତ୍ତମାନ ତ ମାକ୍ସିମମ୍ ଏଇ କାମଟାକୁ ଦିଆଯାଉଛି ଗଭର୍ଣ୍ଣମେଣ୍ଟ କ୍ୱାର୍ଟର୍ସ ଆଉ ଗଭର୍ଣ୍ଣମେଣ୍ଟ ବିଲ୍ଡିଂ ଏଗୁଡ଼ାକୁ ମେଣ୍ଟେନାନ୍ସ ଦିଆଯାଉଛି। ଏଟା ଯଦି ମେଣ୍ଟେନାନ୍ସ କରିବେ କ'ଣ ଆପଣ ନିଜେ କରିବେ ନା ଜିଏପିଜି ଡିପାର୍ଟମେଣ୍ଟ କରୁଛି କି ନା, କେଉଁ ଡିପାର୍ଟମେଣ୍ଟ କରେ, ୱାର୍କସ୍ ଡିପାର୍ଟମେଣ୍ଟ କରେ, PWD ପବ୍ଲିକ୍ ୱାର୍କସ୍ ଡିପାର୍ଟମେଣ୍ଟ, ଏଟାକୁ ଆକ୍ଚୁଆଲି ୱାର୍କସ୍ ଡିପାର୍ଟମେଣ୍ଟ କରେ। ଓକେ, ଆଉ କେଉଁ ଡିପାର୍ଟମେଣ୍ଟ ଯେମିତି ହେଲା ନା ୱାଟର ପାଇଁ ଯେଉଁ ପାଣି କନେକ୍ସନ୍ ହେଇଛି ସେ PhD ବାଲା କରନ୍ତି। ତେଣୁକରି ଆପଣ ଏଇ ହିସାବରେ ଏ ଅଫିସକୁ ଚିଠି ଲେଖିବେ କି ଏ ଅଫିସକୁ ରିକ୍ୱେଷ୍ଟ କରିବେ ଯେ ଏଇଠି ଏଇଆ ହେଇଛି। ଯେଉଁ ଆମର ଗଭର୍ଣ୍ଣମେଣ୍ଟ କ୍ୱାର୍ଟର ସବୁ ଆମେ ପାଉଛୁ, ଆମେ ଯେଉଁ ମାନେ ସବୁ ଆମେ ଏଏସ୍ ହେଇଛୁ, ଆମେ କେଉଁଠୁ ଆମେ କାହାକୁ ମାନେ ରେଣ୍ଟ ଦେଉଛୁ ନା ଜିଏପିଜି କି ଦେଉଛୁ। ତାମାନେ ଏଇ ଯେଉଁ ଗଭର୍ଣ୍ଣମେଣ୍ଟ କ୍ୱାର୍ଟରର ଇଏ ଗୁଡ଼ାକ ସବୁ ଯାହା ହେଉଛି ମାନେ ଏଠି ହେଉଛି ସେ ଜିଏପିଜିରେ ଆଗେ ଦେବୁ। ଜିଏପିଜି ପୁଣି ଆମକୁ ଗୋଟେ ମାନେ ଏଇ ଘରଟା କ୍ୱାର୍ଟର ଆଲଟମେଣ୍ଟ ହେଲା ବୋଲି ଆମକୁ ଗୋଟେ ଇଏ ଦେବ, ମାନେ ଗୋଟେ ମାନେ ଦିଏ ହେଉଛି ରସିଦ ଟାଇପ୍ର ଦିଏ। ସେଟାକୁ ନେଇକି ଆମେ ପୁଣି ୱାଟର ଡିପାର୍ଟମେଣ୍ଟରେ ସବମିଟ୍ କରୁ, ସେଟାକୁ ନେଇକି ଆମେ ୱାର୍କସ୍ ଡିପାର୍ଟମେଣ୍ଟରେ ସବମିଟ୍ କରୁ, ତାପରେ ଯାଇକି ତାର କାମ ହୁଏ। ତାହେଲେ ଗଭର୍ଣ୍ଣମେଣ୍ଟ କ୍ୱାର୍ଟର ଯେତିକି ଭୁବନେଶ୍ୱର ରହିଛି ସେଟା କାହା ଅଣ୍ଡର ରହିଲା, ଜିଏପିଜି ଡିପାର୍ଟମେଣ୍ଟ ରହିଲା। ସେଟା କିଏ ଇଏ କରେ, ଡିରେକ୍ଟୋରେଟ୍ ଅଫ୍ ଇ ଷ୍ଟେଟ୍ ଜିଏପିଜି। ଏବେ ବୁଝିଗଲ ତ, ଏ ପୁରା ଡିଟେଲ୍ସ ବୁଝି ଯାଇଥିବ ତ, ମାନେ କ'ଣ ଜେନେରାଲି ଲୋକ ଖାଲି ଜାଣିଛନ୍ତି ତାର ଏତିକି କାମ, ଏଇ ମେଣ୍ଟେନାନ୍ସ କାମ ବୋଲି। ନା ଭାଇ, ତାର ଏ କାମ ବି ଅଛି, କିନ୍ତୁ କେଉଁଠି କେତେବେଳେ ଏ କାମ ଯଦି ଅଲଗା ଅଫିସର ଅଲଗା କରିଦିଅନ୍ତି, ଏଏସ୍ଓ ବି ଅଛନ୍ତି ତାଙ୍କ ଡିପାର୍ଟମେଣ୍ଟରେ, ମାନେ କ୍ଲର୍କ ବି ଅଛନ୍ତି, ସିଏ ଯଦି କରିଦେଲେ ତାହେଲେ ତାଙ୍କୁ ଯେହେତୁ ତାଙ୍କର କ୍ୟାଡ଼ର ବହୁତ କମ୍, ତାପରେ ତାଙ୍କୁ ଏଇ କାମଟା କରିବାକୁ ଦିଆଗଲା। ଠିକ୍ ଅଛି, ଏବେ ଆମେ ତାଙ୍କ ୱାର୍କ ନେଚର୍ ଜାଣିଗଲେ, ପ୍ଲେସ୍ ଅଫ୍ ପୋଷ୍ଟିଂ ବି ଆମେ ଜାଣିଗଲେ। ତାପରେ ଏବେ ଆମେ ଦେଖିବା ଆଉ ତ ମାକ୍ସିମମ୍ କାମ ତମର 10 to 5:30 ଭିତରେ ସରିଯିବ, କିନ୍ତୁ 80% 90% ହେଉଛି ଆକ୍ଚୁଆଲି କ'ଣ ଆମର ମାନେ ତାର ହେଉଛି ଅଫିସିଆଲ ୱାର୍କ। ଯଦି ଫିଲ୍ଡରେ ପଡ଼ିଲେ ବେଳେବେଳେ ଫିଲ୍ଡରେ ମେଣ୍ଟେନାନ୍ସ ଯଦି ପଡ଼ିଲା ସେଥିରେ ତ ସେମାନେ ତ ଡାଇରେକ୍ଟ ହେଉଛି ଆକୁ ଲେଖିଦେଉଛନ୍ତି। ଯଦି କିଛି ଲିଟିଗେସନ୍ ଫିଲ୍ଡରେ ପଡ଼ିଲେ ମେଣ୍ଟେନାନ୍ସ ହେଲା କି ଆମର ହେଉଛି ଯେଉଁଠି ଲ୍ୟାଣ୍ଡର କିଛି ମାନେ ଯେଉଁଠି ପ୍ରାଇଭେଟକୁ ଆଲଟମେଣ୍ଟ ହେଇଛି କିଛି ଇଏ ହେଇଗଲା, ମାନେ କ'ଣ ଆମର କୋର୍ଟ କେସ୍ ହେଇଗଲା, ସେଇ କେସ୍ରେ ବେଳେବେଳେ ଟିକେ ଯାଇକିନା ଆକ୍ଚୁଆଲି ପ୍ରପରଲି ଠିକ୍ ଅଛି ନା କି ଏନକ୍ରୋଚମେଣ୍ଟ ଜିନିଷ ଯେତେବେଳେ ହେଇଗଲା ସେଇ କେସ୍ରେ ଟିକେ ଆପଣଙ୍କୁ ମିଶିକିନା କାହା ସହିତ BMC ସହିତ BDA ସହିତ ଏସବୁ ଜିନିଷରେ ଟିକେ ହ୍ୟାଣ୍ଡେଲ୍ କରିବାକୁ ପଡ଼େ। ତ ମାକ୍ସିମମ୍ ମାନେ ଅଫିସ୍ ଜବ୍, କିନ୍ତୁ ଏଇଭଳିଆ କେସ୍ରେ ଆପଣଙ୍କୁ ଫିଲ୍ଡ ଜବ୍ ବି ପଡ଼ିବାକୁ ପଡ଼ିବ। ତାହେଲେ ବର୍ତ୍ତମାନ ଏ କାମର ବି ସରିଗଲା। ତାର ସୁଇଟେବୁଲ୍ ଫର୍ କାହା ପାଇଁ ଜବ୍ଟା ସୁଇଟେବୁଲ୍, ସେଇଟା ବୋଥ୍ ମେନ୍ ଆଉ ଓମେନ୍। ମେଣ୍ଟେନାନ୍ସରେ ମୁଁ କହିଥିଲି ଟିକେ ମିସଲେନିୟସ୍ ଟାଇପ୍ର କାମ କରିବାକୁ ପଡ଼ିବ, ଲେଖିବାକୁ ପଡ଼ିବ, ଏଠି PWD ଡିପାର୍ଟମେଣ୍ଟକୁ ଲେଖିବାକୁ ପଡ଼ିବ। ଦରକାର ପଡ଼ିଲେ ଯିଏ ମେଣ୍ଟେନାନ୍ସ କରୁଛି ଯେଉଁ ବିଲ୍ଡିଂ ସିଏ ଆପଣଙ୍କୁ ଲେଖା ନେଇକି PWD ଡିପାର୍ଟମେଣ୍ଟରେ ଦେଇଦିଅନ୍ତି, ଆଉ ସେମିତି ହେଲ୍ଥ ଇଏ ଡିପାର୍ଟମେଣ୍ଟରେ ଦେଇଦିଅନ୍ତି। କିନ୍ତୁ ଯଦି ଗଭର୍ଣ୍ଣମେଣ୍ଟର ଗୋଟେ କ୍ୱାର୍ଟର ଫାଟର ରହିଗଲା ଆପଣଙ୍କୁ ଟିକେ ଧ୍ୟାନ ଦେବାକୁ ପଡ଼ିବ। ସପୋଜ୍ ହେଉଛି ଗଭର୍ଣ୍ଣର ହାଉସ୍ ହେଇଗଲା କି OLA ହେଇଗଲା, ସେଠି ସେ ତ ବି ଅଟୋମେଟିକ୍ ଚିଠି ପଳେଇଲେ ବି ସେ ଡିପାର୍ଟମେଣ୍ଟ ବି କରିଦିଅନ୍ତି। ତାହେଲେ ଏଇ ଜବ୍ଟା ଆଉ କାହା ପାଇଁ ଭଲ, ଯିଏ ହାୟର ଷ୍ଟଡି କରିବ ଭୁବନେଶ୍ୱରରେ ଆରାମରେ ଏଠି ରହିପାରିବ, କିଛି ଅସୁବିଧା ନାହିଁ। ଆଉ କ'ଣ ବିଗେଷ୍ଟ ଆଡ଼ଭାଣ୍ଟେଜ୍ ଏ ଜବ୍ର କ'ଣ ହେଲା ନା, ସବୁଠୁ ବିଗେଷ୍ଟ ହେଲା ପ୍ଲେସ୍ ଅଫ୍ ପୋଷ୍ଟିଂ। କହିଥିଲି ନା ଆପଣ କେଉଁଠି ହେବ, ଓନ୍ଲି ଭୁବନେଶ୍ୱରରେ ହେବ, ଓନ୍ଲି ଭୁବନେଶ୍ୱରରେ ହେବ। ଡିସ୍ଆଡ଼ଭାଣ୍ଟେଜ୍ କ'ଣ, ଆପଣ ଚାହିଁବେ ଟିକେ ପର ସମୟରେ ନାଇଁ ମୁଁ ଟିକେ ହୋମ୍ ଡିଷ୍ଟ୍ରିକ୍ଟ ଯିବି, ନା ଭାଇ ଆଉ ହେଇପାରିବନି, ଏଇଠି ହିଁ ତୁମକୁ ରହିବାକୁ ପଡ଼ିବ। ଆଉ ତାର କ୍ୟାଡର ଷ୍ଟ୍ରେଙ୍ଥ ଟିକେ କମ୍, ତୁମର ପ୍ରମୋସନ୍ ଟିକେ ସ୍ଲୋ ଅଛି, ଏଇଟା ହେଲା ତାର ଡିସ୍ଆଡ଼ଭାଣ୍ଟେଜ୍, ଆଉ ନହେଲେ କିଛି ନାହିଁ। ଆଉ ହେଲା ପ୍ରମୋସନ୍ କେଉଁ ପୋଷ୍ଟ ପରେ କେଉଁଠିକି ହୁଏ, ୟାର ଆକ୍ଚୁଆଲି ମୁଁ ମାନେ ଟିକେ ଡାଟାଟା ମୋ ପାଖରେ କ୍ଲିୟରିଟି ସହିତ ଆସିନାହିଁ। ମୁଁ ପାଇଲେ ଆପଣଙ୍କ ସହିତ ନିହାତି ସେୟାର କରିବି, ସେତେବେଳେ ପର୍ଯ୍ୟନ୍ତ ଆପଣ ଟିକେ ଷ୍ଟେ ଟ୍ୟୁନ୍ ରୁହନ୍ତୁ। ଆଉ କିନ୍ତୁ ଯଦି ଆପଣ ଭୁବନେଶ୍ୱର ରହିବାକୁ ଚାହୁଁଛନ୍ତି, ସବୁଦିନ ପାଇଁ ସେଟଲ୍ ହେଉଛନ୍ତି, ଏଇ ଜବ୍ଟିକୁ ଆପଣ ଫାଷ୍ଟ ପ୍ରିଫରେନ୍ସ ଦେଇପାରିବେ। ଯେଉଁଟା ଗୋଟେ ଜବ୍ ଆପଣଙ୍କ ଗ୍ରୁପ୍ ବିର ଯେଉଁଟା ହେଡ଼କ୍ୱାର୍ଟରରେ ହିଁ ରହିବେ, CCAର ଏଠି ପୋଷ୍ଟିଂ, କିନ୍ତୁ ସେ ଫିଲ୍ଡକୁ ଯିବ। କିନ୍ତୁ ଏଇଟା ହେଲା ଗୋଟେ ଜିନିଷ। ଠିକ୍ ଅଛି ସାଙ୍ଗମାନେ, ଆପଣଙ୍କୁ ଧନ୍ୟବାଦ। ଥ୍ୟାଙ୍କ ୟୁ ଫ୍ରେଣ୍ଡସ୍। ଏ ଭିଡ଼ିଓଟିକୁ ଆପଣ ଦେଖିସାରିଛନ୍ତି ଯଦି ପ୍ଲିଜ୍ ତାକୁ ଟିକେ ଲାଇକ୍ କରିଦିଅନ୍ତୁ, ଆଉ ଆପଣଙ୍କ ଯେଉଁ ପଢ଼ା ଗ୍ରୁପ୍ ଅଛି ସେଥିରେ ସେୟାର କରନ୍ତୁ, ଆଉ ସବସ୍କ୍ରାଇବ୍ ଯଦି କରିନାହାନ୍ତି ଟିକେ କରିଦିଅନ୍ତୁ। ଏଇଟା ଗୋଟେ ନୂଆ ଚ୍ୟାନେଲ୍, ଆଉ ଏଥିରେ ମୁଁ ଆଉ ମୋର ଯିଏ ମାନେ ପଢ଼ାଉଛନ୍ତି ମ୍ୟାଡ଼ାମ୍, ସେ ହେଉଛି ଜଣେ RI ଅଛନ୍ତି, ଆଉ ମୁଁ ASO ଅଛି। ଆମେ ଚେଷ୍ଟା କରୁଛୁ ପିଲାମାନଙ୍କୁ ହେଲ୍ପ କରିବା ପାଇଁ। ସବୁକିଛି ଜାଣିକି ଆପଣ ଆପ୍ଲାଏ କରନ୍ତୁ, ଏମିତି ନୁହେଁ ଯେ ହଁ ଏଇଟା ଭୁବନେଶ୍ୱର ଅଛି ଆପ୍ଲାଏ କରିଦେବା, ନା ସେ କାମ କ'ଣ, ସେ କାମ ପାଇଁ ଆପଣ ଉପଯୁକ୍ତ ତ, ସେଇଟାକୁ ଦେଖିକି ଆପଣ ସବୁକିଛି ଏ ଚ୍ୟାନେଲ୍ରେ ଆମେ ଆଣିପାରୁଛୁ। ଆଉ ଆଗକୁ ମଧ୍ୟ ଅନ୍ୟ ସବୁ ଜବ୍ ଯେଉଁ ଅଛି ତା ବିଷୟରେ ମଧ୍ୟ ଆଣିବୁ। ଆଉ ଆସନ୍ତାକାଲି ଆପଣଙ୍କର ନେକ୍ସଟ ଭିଡ଼ିଓଟା ଆମର ସବୁ ଯେଉଁ କୋଶ୍ଚେନ୍ସ ଅଛି, କୋଶ୍ଚେନ୍ସ ଉପରେ ଆସିବ। ବହୁତ ଗୁଡ଼େ କୋଶ୍ଚେନ୍ ପିଲାମାନେ ପଚାରୁଛନ୍ତି, ସେ କୋଶ୍ଚେନ୍ ମାଧ୍ୟମରେ ସବୁ ଆସିବ। ଆଉ ଗୋଟେ ଫାଇନାଲ୍ ଆମର ପୋଷ୍ଟ ପ୍ରିଫରେନ୍ସ ଆମ ତରଫରୁ ଏଇଆ ଦିଅନ୍ତୁ
ବୋଲି ଆମର ଗୋଟେ ଆସିବ। ଠିକ୍ ଅଛି, ଷ୍ଟେ ଟ୍ୟୁନ୍ ଟୁ ଦ ଚ୍ୟାନେଲ୍। ଥ୍ୟାଙ୍କ ୟୁ ଆଗେନ୍।